ଦର୍ଶକ ବନ୍ଧୁ, ସମସ୍ତଙ୍କୁ ନମସ୍କାର ଆଉ ଶୁଭ ସକାଳ। ଆମେ ଆଜି ଗଲା ରାତି ପ୍ରୋଗ୍ରାମ କରିଥିନୁ ଆମର୍ ରାନୀପୁର ଝରେଲ ପାଖେ, ଅଲାଭଟା ଗାଁରେ। ତ ବହୁତ ବଢ଼ିଆ ହେଇଥିଲା ପ୍ରୋଗ୍ରାମ। ବହୁତ ସଂଖ୍ୟାରେ ଲୋକମାନେ ଆସିଥିଲେ, ପ୍ରୋଗ୍ରାମର ଏନ୍ଜୟ କଲେ। ଏଟା ମ୍ୟାରେଜ୍ ପ୍ରୋଗ୍ରାମ ଥିଲା। ତ ହଜାର ହେନ୍ତା ତ ନେଇ ହୁଅନ୍, 500-600 ଲୋକ୍ ହେବେ। ବହୁତ ଖୁସି ଲାଗଲା ପ୍ରୋଗ୍ରାମ। ଆଉ ଏଇଟା ଆମେ ଗାଧବା ଲାଗି ଆମେ ଆସିଥିନୁ। ଆମର୍ ଏଇଟା ଇନେ ଆମର୍ ଚାନ୍ଦୋତରା ଥି ଗୁଟେ ଆଜି ବିହାଘର, ଆମକୁ ପାର୍ଟିକେ କାର୍ଡ ଦେଇଛନ୍ ଆମର୍ ଯେନ୍ କି ମଟନ ଦୁକାନ ବାଲା ବଛା ବାବୁ, ତାଙ୍କର ଘରେ ଆଜି ଆମେ ମ୍ୟାରେଜରେ ଯିମା ଆଉ ସେନ ଟିକେ ଆଟେଣ୍ଡ ହେମା ଆଉ ଘରକେ ଯିମା। ଆଉ ଏଇଟା ଗାଧବା ଲାଗି ଆମେ ବାହାରିଥିନୁ। ଆମର୍ ସିନେକେଲା ବ୍ରିଜ୍ ନ ଅଛୁ ଆମେ। ଆପଣମାନେ ଦେଖିପାରୁଥିବେ, ମୁଇଁ ତ ଗାଧି ସାରିଲିନ। ଆଉ ଏଇଟା ଆମର୍ ପିଲାମାନେ ଗାଧୁଛନ୍ ଇନେ। ବ୍ରିଜରେ ବହୁତ ସାରା ପାଏନ୍ ଅଛେ। କାଣା କି ଏ ବ୍ରିଜଟାକେ ବାନ୍ଧିଛନ୍, ଆପଣମାନେ ଦେଖିପାରୁଥିବେ। ତ ଗାଧି ସାରିଲା ପରେ ଆମେ ସିଧା ପହଞ୍ଚି ଯିମୁ ଟିଫିନ୍ ସେଣ୍ଟର ଚାନ୍ଦତରା। ଚାନ୍ଦତରା ଟିଫିନ୍ କର୍ମୁ। ଆଉ ସେ ଆମର ବଛା ବାବୁ ଘରେ ଆମକୁ ଇନଭାଇଟ୍ କରିଛନ୍। ତ ତାଙ୍କର ଘରେ ପ୍ରୋଗ୍ରାମ ନାଇଁ କରନ୍, ବୋଇଲେ ସେନ ଏନ୍ଜୟ କର୍ମା ଟିକେ, ବିହା ଘରେ ଟିକେ ନାଚା ଡେଗା କର୍ମା। ନାଇଁ, ନାଇଁ, ତାଙ୍କର ବିହା ନାଚା ଡେଗା ସରିଯାଇଛେ, ଆଜି ଭୋଜି ଅଛେ। ତ ଆଟେଣ୍ଡ ହେମୁ। ଆଉ ଆମେ ଆଜି ଆମର ପ୍ରୋଗ୍ରାମ ହେବା, ଆମର ଇ ଝରିଏଲ ପାଖେ ଏକା ଫେର୍ ଥରେ ଆସ୍ମା। ଆମର ସେ ଗାଁ ନା କାଣା କି ଘଣ୍ଟାସୋଡ଼ା କି, ହଁ, ଘଣ୍ଟାସୋଡ଼ା ଗାଁରେ ପ୍ରୋଗ୍ରାମ ଅଛେ। ତ ଯେନ୍ ମାନେ ବି ଦର୍ଶକ ମାନେ, ଆପଣ ମାନେ ମା ବେଞ୍ଜାରେନ୍ ଦଣ୍ଡ ନୃତ୍ୟକେ ଭଲ ପାଏସନ୍, ତ ସମସ୍ତେ ଆସବେ, ପ୍ରୋଗ୍ରାମର ଏନ୍ଜୟ କର୍ମା, ମସ୍ତି କର୍ମା। ରାତି ସାରା ଆପଣ ମାନେ ଯେନ୍ତା ଚାହେଁବେ, ସମ୍ବଲପୁରୀ ବୋଇଲେ ସମ୍ବଲପୁରୀ ବି ଗୋଟେ ଦୁଇଟା ଶୁଣାମା, ତାପରେ ଶାସ୍ତ୍ର ଶୁଣାମା। ଆଉ ଯେନ୍ ମାନେ ବି ରମାକାନ୍ତ ରାଧା ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲକେ ପହେଲା କରି ଆସିଛନ୍, ସବସ୍କ୍ରାଇବ୍ ଗୋଟେ କରିଦେବେ, ଯାହାର ଫଳରେ କି ଆପଣ ମାନେ ସବୁଦିନ ଅପଡେଟ୍ ପାଇପାରବେ। ଏ ମାସେ ଆମର 31 ଦିନ, 31 ଦିନ ପ୍ରୋଗ୍ରାମ ଅଛେ। ଭଗବାନଙ୍କର ଆଶୀର୍ବାଦ ଆମର ଉପରେ ଥାଉ ଆଉ ସେନ୍ତା ପ୍ରୋଗ୍ରାମ ଆମର ଚାଲୁଥାଉ। ଆମର ଯେନ୍କି ହାଇୱା ବାଲା ଯାଇଛନ୍, ମତେ ଚିହ୍ନିଛନ୍ ସେମାନେ। ଆଉ ଭିଡିଓ ବନା ଦାଦା, ପୁରା ଫୁଲ୍ ଛାଡ଼ବ ବୋଲିକରି କହେଲେ, ଛାଡ଼ବି, ଛାଡ଼ବି ବୋଇଲି। ତ ଆଜି ଆମର୍ ଘଣ୍ଟାସୋଡ଼ାକେ ଆସନ୍, ଯେତେ ବି ମା ବେଞ୍ଜାରେନ୍ ଦଣ୍ଡ ନୃତ୍ୟକେ ଭଲ ପାଏସନ୍, ଏନ ଏନ୍ଜୟ କର୍ମା, ରାତି ସାରା ଫୁଲ୍ ମସ୍ତି କର୍ମା। ଆଉ ଆମର୍ ପିଲାମାନେ ହିଆଡ଼େ ଗାଧେଇଛନ୍, ଗାଧେଇ ସାରିଥିବେନ। ତ ଗୁଟେ ଗୁଟେ କରି ଆସିଛନ୍। ସେ ଏଟା ଆମର୍ ଶ୍ୟାମ ଦାଦା ଗାଧୁଛନ୍, ଆଉ ଆମର୍ କେସିଓ ମାଷ୍ଟର, ଇଆଡ଼େ ଆମର୍ ଚନ୍ଦ୍ରସେନା, ସମସ୍ତେ ଗାଧୁଛନ୍। ତ ଇହାଦେ ଗଲେ ଆମେ ତମର୍ ଟିଫିନ୍ କର୍ମା। ଆଉ ଆମର୍ ଡ୍ରାଇଭର ବାବୁ ତ ରେଡି ହେଇ ସାରିଲେନ, ସେନେ ଅଛନ୍। ତ ଆଉ ଥରେ ଆପଣମାନକେ ବିଶେଷ ବିଶେଷ ଅନୁରୋଧ, ଇହାଦେ ମୁଇଁ ଭିଡିଓ ଏତ୍କି ବନାବି। ତ ସମସ୍ତେ ଆସବେ ଘଣ୍ଟାସୋଡ଼ା ଗାଁକେ, ପ୍ରୋଗ୍ରାମ ଏନ୍ଜୟ କର୍ମା, ମସ୍ତି କର୍ମା, ଆଉ ପ୍ରୋଗ୍ରାମକେ ସକ୍ସେସଫୁଲ କର୍ମା। ଫେର୍ ଥରେ ଆପଣମାନଙ୍କୁ ନମସ୍କାର ଆଉ ଶୁଭ ବିଦାୟ। ଜୟ ମା ସମଲେଇ।